တႃႇၵူၼ်းၵေႃႉၼိုင်ႈ တေမႃးႁဵတ်းရႁၢၼ်း ၼႂ်းလေႃးၵဢၼ်ၵႂၢင်ႈယႂ်ႇလူင်ၼႆႉ လႆႈႁွပ်ႇၸပိတ်ႉသေ တုင်းၵိၼ်ၵူၺ်းဢမ်ႇၵႃး ပၢႆလႆႈဝႆႉသတိသေ ယူႇၵႂႃႇၼႆႉ မၼ်းဢမ်ႇငၢႆႈ။ ၵူၼ်းၵေႃႉဢၼ်ဢမ်ႇႁူႉတြႃးၼၼ်ႉ မၼ်းၸၢင်ႈႁဵတ်းႁႂ်ႈ ၼႃႈႁိူၼ်းတႃယေး ၶိုၼ်ႈယႂ်ႇယူႇသေတႃႉ ၵူၺ်းၵႃႈဝႃႈ မၼ်းၸၢင်ႈႁဵတ်းႁႂ်ႈ ၼႃႈႁိူၼ်းတႃယေး တူၵ်းတႅင်ႇလႆႈယူႇ။ မိူၼ်ၸိူင်ႉၼင်ႇ ရႁၢၼ်းၶဝ် ဢၼ်သွၼ်ဝႃႈ လေႃးၵၼႆႉ ပဵၼ်ၼႃႈႁိူၼ်းယဝ်ႉ၊ ရႁၢၼ်းဢၼ်လႆႈတြႃးယဝ်ႉ တေႁဵတ်းႁႂ်ႈလေႃးၵၼႆႉ ႁၢင်ႈလီၵူၺ်းဢေႃႈ။ မၼ်းၵေႃႈၸႂ်ႈယူႇၵူၺ်းၼင်ႇၵဝ်ႇၶႃႈ။ လွင်ႈဢၼ်ၸဝ်ႈႁဝ်းသွၼ် ယႃႇႁဵတ်းလွင်ႈႁၢဝ်ႈႁႅင်းၼႆႉ မႃးႁဵတ်းႁႂ်ႈသိုၵ်းႁၢၼ်ႁဝ်း ၵႂႃႇႁဵတ်းရႁၢၼ်းပႅတ်ႈ။ ပဵၵ်ႉသမ်ႉဝႃႈ ထုၵ်ႇမႅၼ်ႈသေတႃႉ ၵူၺ်းၵႃႈ မၼ်းပဵၼ်လွင်ႈတၢင်းၽိတ်း။ လၢတ်ႈၸႂ်ႈယဝ်ႉ။ ၵူၺ်းၵႃႈ လွင်ႈဢမ်ႇၸႂ်ႉတၢင်းႁၢဝ်ႈႁႅင်းၼႆႉ ပဵၼ်လွင်ႈလႅၵ်ႈလၢႆႈၵူၺ်း။ လွင်ႈႁၢဝ်ႈႁႅင်း တေႃႇလွင်ႈႁၢဝ်ႈႁႅင်းၼႆႉ ဢမ်ႇၵႄႈလိတ်ႈလႆႈ။ လွင်ႈႁၢဝ်ႈႁႅင်း တေၵိုတ်းယိုတ်း ယွၼ်ႉပိူဝ်ႈလွင်ႈၸႂ်မဵတ်ႉတႃႇ ၼႆႉပဵၼ်ပၵ်းပိူင်သၽႃႇဝယဝ်ႉ။ ၵူၼ်းႁဝ်းၵေႃႈ တေႃႇၵူဝ်တၢႆၵူႈၵေႃႉ။ သင်ၸိူဝ်ႉဝႃႈ ႁဝ်းပွင်ႇၸႂ်လွင်ႈၼႆႉၼႆၸိုင် လွင်ႈႁၢဝ်ႈႁႅင်းၼႂ်းၸႂ်ႁဝ်းၼၼ်ႉ မၼ်းၵေႃႈတေၵိုတ်းယိုတ်းၵႂႃႇႁင်းၵူၺ်း။